ܝܘܣܦ ܬܐܘܡܐ، ܡܠܘܐܐ ܕܝܘܠܦܢ ܚܝ̈ܐ، ܣܕܪܐ 11ܝܐ ܝܘܠܦܢܝܐ، ܕܪܫܐ ܬܫܥܝܐ. ܡܐܟ ܕܫܩܠ ܠܢ ܓܘ ܕܪܫܐ ܐܚܪܢܐ ܒܝܪܘܣ ܘܡܘܕܝ ܦܝܫܠܗ ܡܬܘܪܣܐ ܒܝܪܘܣ ܘܚܒܝܫܬܐ ܕܒܝܪܘܣ، ܘܫܩܠ ܠܢ ܛܘܦܣܐ ܥܠ ܒܝܪܘܣ، ܐܡܝܪܢ ܝܠܗ ܒܝܪܘܣ ܐܟܠܢܐ ܕܒܟܬܝܪܝܐ، ܘܚܙܐ ܠܢ ܡܘܕܝ ܡܥܦܦ ܐܘܐ ܒܝܪܘܣ ܓܘ ܟܘܪܬܐ ܕܡܩܒܠܢܐ، ܘܡܘܕܝ ܡܚܪܒ ܟܘܪܬܐ ܕܡܩܒܠܢܐ، ܘܫܩܠ ܠܢ ܕܘܪܬܐ ܕܐܝܟܢܝܘܬܐ ܘܕܘܪܬܐ ܡܚܝܕܢܬܐ. ܐܕܝܘܡ ܒܫܩܠܚ ܢܛܪܐ ܘܣܡܣܡܐ ܡܢ ܕܐܘܐ ܒܝܪܘܣ. ܡܘܕܝ ܦܝܫܐ ܢܛܪܬܐ ܘܣܡܣܡܬܐ ܡܢ ܕܐܘܐ ܒܝܪܘܣ. ܐܝܬܠܢ فرق ܒܝܢ ܢܛܪܐ ܘܒܝܢ ܣܡܣܡܐ. ܐܝܬܠܢ فرق، ܡܐ ܝܠܗ ܦܘܪܫܘܢܝܐ ܒܝܢ ܢܛܪܐ ܘܣܡܣܡܐ؟ ܢܛܪܐ ܝܠܗ الوقاية، ܟܐ ܐܬܐ قبل ܕܦܝܬܐ ܒܒܝܪܘܣ، ܘܣܡܣܡܐ ܝܢ ܣܡܣܡܬܐ ܝܠܗ علاج ܡܢ ܒܝܪܘܣ، ܝܥܢܝ ܝܠܗ ܒܬܪ ܕܦܝܬܐ ܒܒܝܪܘܣ. ܒܐܬܚ ܚܙܚ ܦܝܫܐ ܫܘܠܛܢܬܐ ܥܠ ܡܪܥܐ ܒܝܪܘܣܝܐ ܒܬܪܝܢ ܐܘܪ̈ܚܬܐ: ܛܘܥܡܐ ܠܢܛܪܬܐ ܡܢ ܡܪܥܐ ܘܡܦܠܚܬܐ ܕܕܪܡܢܐ ܕܪܩܘܒܠܝܐ ܠܒܝܪܘܣ. فإذن ܫܘܠܛܢܬܐ ܥܠ ܡܪܥܐ ܒܝܪܘܣܝܐ ܝܠܗ ܒܬܪܝ ܐܘܪ̈ܚܬܐ. ܐܝ ܩܕܡܝܬܐ ܝܠܗ ܒܐܘܪܚܐ ܕܡܦܠܚܬܐ ܕܛܘܥܡܐ. ܐܘܐ ܛܘܥܡܐ ܟܐ ܦܐܫ ܡܦܠܚܐ ܠܢܛܪܬܐ ܡܢ ܡܪܥܐ، ܝܥܢܝ ܟܐ ܦܐܫ ܡܦܠܚܐ قبل ܕܦܝܬܐ ܒܡܪܥܐ، ܠܢܛܪܬܐ ܡܢ ܡܪܥܐ، ܘبعدين ܟܐ ܦܐܫ ܡܦܠܚܐ ܕܪܡܢܐ ܕܪܩܘܒܠܝܐ، ܝܠܗ ܐܘܪܚܐ ܕܬܪܝ، ܠܚܠܨܬܐ ܡܢ ܡܪܥܐ. طبعا ܕܪܡܢܐ ܕܪܩܘܒܠܝܐ ܝܠܗ ܕܪܡܢܐ ܕܥܒܪܝ ܘܟܠܝ ܕܪܩܘܒܠ ܒܢܝܢܐ ܕܚܡܘܨܐ ܓܪܡܝܐ ܒܝܪܘܣܝܐ ܠܡܪܥܐ ܛܦܝܐ. ܡܐ ܡܟܠܝ ܐܢܐ ܕܪܡܢܐ ܕܪܩܘܒܠܝܐ؟ ܟܐ ܡܟܠܝ ܚܡܘܨܐ ܓܪܡܝܐ ܒܝܪܘܣܝܐ. ܩܐ ܡܟܠܝ ܚܡܘܨܐ ܓܪܡܝܐ ܒܝܪܘܣܝܐ؟ ܠܐ ܡܐܟ ܕܫܩܠ ܠܢ ܩܕܡ ܥܕܢܐ إنه ܚܡܘܨܐ ܓܪܡܝܐ ܒܝܪܘܣܝܐ ܐܘ ܝܠܗ ܐܘ ܡܢܕܝ ܕܟܐ ܡܬܟܬܪ ܓܘ ܟܘܪܬܐ، ܐܘ ܝܠܗ ܐܘ ܡܢܕܝ ܕܟܐ ܡܥܦܦ ܓܘ ܟܘܪܬܐ، ܚܡܘܨܐ ܓܪܡܝܐ ܒܝܪܘܣܝܐ ܕܒܝܪܘܣ. ܒܐܬܚ ܐܠ ܕܐܕܫ̈ܐ ܕܛܘܥܡܐ ܕܒܝܪܘܣ، ܐܘ ܐܕܫ̈ܐ ܕܛܘܥܡܐ ܕܪܩܘܒܠ ܒܝܪܘܣ، ܡܘܕܝ ܒܫܩܠܚ ܠܗ إنه لقاحات ܕܪܩܘܒܠ ܒܝܪܘܣ. ܛܘܥܡܐ ܝܠܗ ܛܘܝܒܐ ܠܣܛܘܟܣܐ ܡܒܪܝܢܐ ܠܡܪܥܐ، ܐܘ ܛܘܝܒܐ ܠܗܘܠܐ ܐܚܪܢܐ ܟܫܪܝܢ ܬܘܩܢܐ ܕܡܪܝܕܘܬܐ ܓܘ ܓܘܫܡܐ ܠܡܦܪܝܬܐ ܕܢܛܪܬܐ ܡܢ ܐܗܐ ܣܛܘܟܣܐ ܠܡܒܪܝܢܐ ܠܡܪܥܐ. ܐܘܐ ܝܠܗ تعريف ܕܛܘܥܡܐ. ܐܘܐ ܝܠܗ تعريف ܕܛܘܥܡܐ، ܝܥܢܝ ܡܐ لقاح؟ ܝܠܗ ܚܕ تهيئة ܩܐ جسم. ܩܐ تهيئة ܩܐ جسم، ܩܕ ܐܝܓܗ ܕܥܒܪ ܒܝܪܘܣ، ܐܚܢܝ ܐܡܝܪܢ ܛܘܥܡܐ ܫܩܠܚ ܠܗ قبل ܒܝܪܘܣ، قبل ܕܦܝܬܐ ܒܝܪܘܣ. ܐܝܓܗ ܕܥܒܪ ܒܝܪܘܣ ܠܓܘܫܡܐ، ܓܘܫܡܐ ܝܕܥ ܠܗ ܐܘܐ ܒܝܪܘܣ، لأنه ܠܐ ܫܩܝܠܐ ܛܘܥܡܐ ܕܪܩܘܒܠ ܕܝܗ، ܒܝܕܥ ܠܗ، ܒܣܦܚ ܐܠܗ ܕܝܗ، ܒܩܛܠ ܠܗ، ܡܚܪܒ ܠܗ ܩܕܡ ܡܐ ܐܘܐ ܡܚܪܒ ܓܘܫܡܐ. فإذن ܐܘܐ ܝܠܗ ܫܘܠܐ ܕܛܘܥܡܐ، ܝܠܗ ܡܝܕܥܬܐ ܕܓܘܫܡܐ ܒܝܪܘܣ، ܩܕ ܝܕܥ ܠܗ ܓܘܫܡܐ، ܩܕ ܣܦܚ ܠܗ، ܩܕ ܡܚܪܒ ܠܗ ܩܕܡ ܡܐ ܐܘܐ ܡܚܪܒ ܓܘܫܡܐ. فܐܘܐ ܝܠܗ ܛܘܥܡܐ. طبعا ܐܝܬܠܢ ܬܪܝܢ ܐܕܫ̈ܐ ܡܢ ܒܝܪܘܣ، ܡܢ ܛܘܥܡܐ. ܐܝܬܠܢ ܚܕܟܡܐ ܛܘܥܡܐ ܬܪܣܝ ܡܢ ܒܝܪܘܣ ܠܐ ܟܫܝܪܐ ܐܘ ܡܐ ܕܦܝܫܠܗ ܡܚܝܠܐ. ܝܥܢܝ ܐܝܬܠܢ ܬܪܝܢ ܐܕܫ̈ܐ ܡܢ ܒܝܪܘܣܐ، ܐܝܬܠܢ ܡܢ ܛܘܥܡܐ، sorry، ܕܪܩܘܒܠ ܒܝܪܘܣܐ. ܛܘܥܡܐ ܐܝܬܠܢ ܬܪܝ ܐܕܫ̈ܐ ܡܢܝܗܝ، ܝܠܗ ܐܕܫܐ ܕܠܐ ܟܫܝܪܐ ܛܘܥܡܐ، ܘܐܝܬܠܢ ܛܘܥܡܐ ܕܦܝܫܠܗ ܡܚܝܠܐ، ܐܘ ܒܝܪܘܣ ܦܝܫܠܗ ܡܚܝܠܐ. ܝܡܐ ܗܘܐ ܒܝܪܘܣ ܠܐ ܟܫܝܪܐ، ܝܡܐ ܒܝܪܘܣ ܕܦܝܫܠܗ ܡܚܝܠܐ. ܝܥܢܝ ܡܐܟ ܕܝܬܘܢ ܚܙܝܐ إنه ܛܘܥܡܐ ܗܪ ܝܠܗ ܒܒܝܪܘܣ. لقاح ܗܪ ܝܠܗ ܡܬܘܪܣܐ ܡܢ ܕܐܘܐ ܒܝܪܘܣ. ܒܣ ܡܘܕܝ ܝܠܗ ܐܘܐ ܒܝܪܘܣ؟ ܝܡܐ ܠܐ ܗܘܐ ܟܫܝܪܐ، ܝܡܐ ܝܠܗ ܡܚܝܠܐ. ܡܘܕܝ ܝܠܗ فرق؟ ܠܐ ܗܘܐ ܟܫܝܪܐ ܝܠܗ ܡܘܟܠܐ ܟܠ نشاط ܕܝܗ ܕܒܝܪܘܣ. ܘܒܝܪܘܣ ܡܚܝܠܐ ܝܥܢܝ ܐܝܬܠܗ ܦܝܫܐ ܚܕ نشاط، ܒܣ ܠܐ ܝܠܗ نشاط ܕܝܗ ܩܘܝܐ ܡܐܟ ܒܝܪܘܣ بالصورة الاعتيادية. طبعا ܘܒܝܪܘܣ ܦܝܫܠܗ ܡܚܝܠܐ ܐܡܝܪܢ ܝܠܗ ܥܒܝܪܐ ܠعملية ܕܬܘܪܨܐ ܝܪܬܘܬܢܝܐ. ܐܝܬܠܗ تعديل وراثي، ܗܘܠܗ ܥܒܝܪܐ ܓܘ تعديل وراثي. ܐܘܐ تعديل وراثي ܗܘܠܗ ܫܒܝܩ ܠܗ ܕܗܘܐ ܒܝܪܘܣ إنه ܗܘܐ ܡܚܝܠܐ، ܗܘܐ مضعف، ܗܘܐ ضعيف. ܠܐ ܗܘܐ ܒܝܪܘܣ ܩܘܝܐ، ܠܐ ܗܘܐ ܠܗ ܡܥܒܕܢܘܬܐ ܩܘܝܬܐ ܡܐܟ ܒܝܪܘܣ عادي. طبعا ܝܠܗ ܐܢܐ ܒܝܪܘܣ ܨܢܝܥܐ، ܐܘܐ ܛܘܥܡܐ ܕܝܠܗ ܨܢܝܥܐ ܡܢ ܒܝܪܘܣ ܕܦܝܫܠܗ ܡܚܝܠܐ، ܝܠܗ ܡܝܬܪܐ ܥܠ ܐܢܝ ܕܦܝܫܠܗ ܡܬܘܪܣܐ ܡܢ ܒܝܪܘܣ، ܐܝ ܡܨܠܚܘ ܠܗ، ܡܢ ܒܝܪܘܣ ܕܦܝܫܠܗ ܡܘܟܠܝܐ ܚܘܦܛܝ. ܡܐ ܦܗܡܚ ܡܢ ܕܐܝܐ جملة؟ إنه ܒܝܪܘܣ ܕܦܝܫܠܗ ܡܚܝܠܐ ܝܠܗ ܒܘܫ ܛܘ ܡܢ ܒܝܪܘܣ ܕܝܠܗ ܡܘܟܠܝܐ ܚܘܦܛܐ ܕܝܗ. ܥܠܠ ܣܒܒ ܢܛܪܬܐ ܒܘܫ ܥܫܢܬܐ ܘܒܘܫ ܝܪܝܟܬܐ ܡܬܚܐ. ܝܥܢܝ ܢܛܪܬܐ ܡܢ ܕܐܘܐ ܡܪܥܐ ܝܠܗ ܒܘܫ ܥܫܢܬܐ، ܒܘܫ ܩܘܝܬܐ، ܘܒܘܫ ܡܬܚܐ ܕܝܗ ܐܘ مدة ܕܝܗ ܝܠܗ ܒܘܫ ܝܪܝܟܐ، مدة ܕܢܛܪܬܐ ܥܠ الفيروس ܝܠܗ ܒܘܫ ܝܪܝܟܬܐ. ܒܐܬܚ ܫܩܠܚ مثال، ܐܝܓܗ ܕܐܚܢܝ ܙܥܘܪ̈ܐ، أول ما ܒܪܐ ܠܢ ܟܠܢ ܫܩܠ ܠܢ لقاحات محددة، وبعدين ܐܝܓܗ ܕܦܝܫ ܠܢ ܓܘܪ̈ܐ ܐܢ لقاحات ܚܕܐ ܓܗܐ ܝܘܚ ܫܩܝܠܐ ܠܗ. ܐܢ لقاحات ܡܬܚܐ ܕܝܗܝ ܝܠܗ ܝܪܝܟܐ، ܡܐܟ لقاح ܕشلل الأطفال ܚܕܐ ܓܗܐ ܫܩܠܝ ܠܗ، ܬܕ ܠܐ ܛܦܝ ܒشلل الأطفال. ܐܘܐ لقاح شلل الأطفال ܝܢ ܫܦܠܐ ܕܫܒܪ̈ܐ ܝܠܗ فيروس ܡܚܝܠܐ، ܝܠܗ فيروس ܡܚܝܠܐ. ܘܐܝܬܠܢ ܚܕܟܡܐ ܓܗ̈ܐ ܚܕܟܡܐ ܛܘܥܡ̈ܐ ܫܡܗܝ ܣܪܦܝܬ̈ܐ ܣܢܕܬܢܝ̈ܐ. ܣܪܦܝܬ̈ܐ ܣܢܕܬܢܝ̈ܐ ܡܢܕܝ ܝܠܗ؟ ܝܠܗ ܚܕܟܡܐ جرعات، ܝܩܪܝ ܠܗ جرعات تعزيزية. ܐܢ جرعات ܦܝܫܝ ܝܗܒܐ بين فترة وفترة ܬܕ ܡܐܟܕܝ ܡܢ استجابة ܕܓܘܫܡܐ ܬܐ ܕܐܢܝ جرعات ܕܛܘܥܡܐ. ܝܥܢܝ ܐܝܬܠܢ استجابة ܕܓܘܫܡܐ ܬܐ ܕܐܢܝ جرعات ܕܛܘܥܡܐ ܕܝܩܪܚ ܠܗ ܣܪܦܝܬ̈ܐ ܣܢܕܬܢܝ̈ܐ. ܝܥܢܝ ܐܝܬܠܢ مثلا طفل أول ما ܒܪܐ، ܠܚܙܘܬܘ ܒܚܙܝܬܘ تقريبا ܟܠ ܝܪܚܐ ܝܢ ܟܠ ܬܪܝ ܝܪ̈ܚܐ ܐܝܬܠܗ لقاح معين، بعدين ܝܙܝܕܐ ܡܬܚܐ ܕܝܗ، ܝܦܐܫ ܟܠ ܬܠܬܐ ܝܪ̈ܚܐ، بعدين ܝܦܐܫ ܟܠ ܫܢܬܐ، وإلى آخره، ܗܠ ܐܝܓܗ ܕܟܠܐ ܐܘܐ تلقيح ܕܝܗ ܟܠܗ. فإذا ܡܐ ܡܠܚܙܚ ܡܢ ܕܐܟܐ؟ ܚܕܟܡܐ ܣܪܦܝܬ̈ܐ ܣܢܕܬܢܝ̈ܐ ܝܗܘܝ ܪܢܕܐ ܬܐ ܦܪܩܬܐ ܡܢ فيروس. ܐܢ ܣܪܦܝܬ̈ܐ ܣܢܕܬܢܝ̈ܐ ܣܢܕܝ ܠܗ ܓܘܫܡܐ، ܡܥܙܙܝ ܠܗ ܓܘܫܡܐ ܬܕ ܢܛܪ ܕܪܩܘܒܠ ܕܐܢܝ ܦܝܪܘܣ̈ܐ. ܐܝܬܠܢ فيروس ܘܕܪܩܘܒܠܝ̈ܐ ܚܝܘܬܢܝ̈ܐ. ܦܝܪܘܣ̈ܐ ܘܕܪܩܘܒܠܝ̈ܐ ܚܝܘܬܢܝ̈ܐ. ܡܐ ܝܠܗܝ ܕܪܩܘܒܠܝ̈ܐ ܚܝܘܬܢܝ̈ܐ؟ ܕܪܩܘܒܠܝ̈ܐ ܚܝܘܬܢܝ̈ܐ ܝܠܗܝ antibiotics، ܝܠܗ ܐܢܝ مضادات حيوية ܕܫܩܠ ܠܗ ܓܘܫܡܐ، ܐܢ ܐܝܬ ܪܒܐ ܕܪ̈ܡܢܢܐ ܗܘܐ ܒمضادات حيوية. ܫܘܠܐ ܕمضاد حيوي ܡܢܕܝ ܝܠܗ؟ ܝܠܗ ܡܐܟ مسكن للألم، ܝܥܢܝ ܐܡܪܐ ܠܗ ܟܣܐ ܕܝܗ ܒܝܗܒܝ ܠܗ antibiotic، ܕܐܡܪܝ ܠܗ ܕܐܗܐ ܡܢܝܚܐ ܟܣܘܟ، ܐܝܐ ܒܢܝܚܐ كمسكن، ܒܣ ܠܐ ܢܝܚܐ بشكل عام. فإذا ܕܪܩܘܒܠܝ̈ܐ ܚܝܘܬܢܝ̈ܐ ܝܢ antibiotic، ܡܢܕܝ ܝܠܗ تأثير ܕܝܗ ܠܦܝܪܘܣ̈ܐ؟ ܕܒܚܙܚ. ܕܪܩܘܒܠܝ̈ܐ ܚܝܘܬܢܝ̈ܐ ܠܐ ܝܠܗ ܥܒܘܕܐ ܓܘ ܓܓܠܐ ܕܣܘܡܣܡܐ ܕܪܩܘܒܠ ܡܪܥܐ ܦܝܪܘܣܝܐ، ܝܥܢܝ ܠܐ ܝܠܗ مؤثرة. ܠܝܬ ܠܗܢ أي تأثير ܕܪܩܘܒܠܝ̈ܐ ܚܝܘܬܢܝ̈ܐ ܠܦܪܩܬܐ ܡܢ ܡܪܥܐ ܦܝܪܘܣܝܐ، أي تأثير ܠܝܬ ܠܗ. فإذا ܠܝܬ ܠܗ تأثير، ܠܐ ܒܪܝܐ ܫܩܠܝ ܕܪܩܘܒܠܝ̈ܐ ܚܝܘܬܢܝ̈ܐ ܝܢ antibiotic ܬܐ ܦܪܩܬܐ ܡܢ فيروس، لأنه ܠܝܬ ܠܗ ܟܘ تأثير. فإذا ܠܝܬ ܠܗ ܟܘ تأثير، ܘܠܐ ܡܟܠܐ، ܠܝܬ ܠܗ ܝܘܬܪܢܐ ܡܢ ܡܦܠܚܬܐ ܕܪܩܘܒܠܝ̈ܐ ܚܝܘܬܢܝ̈ܐ ܓܘ عملية ܕܡܚܪܒܬܐ ܕܐܢܝ فيروسات. ܝܥܢܝ ܠܐ ܡܚܪܘ ܠܗ فيروس ܕܪܩܘܒܠܝ̈ܐ ܚܝܘܬܢܝ̈ܐ، ܠܐ ܡܟܠܐ ܡܢ فيروس، مجرد ܦܐܫ ܚܕ مسكن ܬܐ جسم ܕܪܩܘܒܠ ܕفيروس، ܐܠܐ ܐܘ فيروس ܝܠܗ موجود، ܠܐ ܝܠܗ ܚܪܝܒܐ ܘܠܐ ܝܠܗ ܡܘܟܠܝܐ ܚܘܦܛܐ ܕܝܗ، لأنه ܕܪܩܘܒܠܝ̈ܐ ܚܝܘܬܢܝ̈ܐ ܠܝܬ ܠܗ ܟܘ ܡܥܒܕܢܘܬܐ ܝܢ ܟܘ تأثير ܠܝܬ ܠܗ ܐܠ ܕفيروس. ܒܐܬܚ ܦܝܪܘܣ̈ܐ ܒܪܝܢ̈ܐ، ܕܝܠܗܝ فيروسات الناشئة. ܝܥܢܝ ܡܐ ܒܪܝܢ̈ܐ؟ ܝܥܢܝ ܡܐ ناشئة؟ ܐܢܝ فيروسات ܒܪܝܢ̈ܐ ܝܗܘܘ موجودين ܓܘ ܚܕ ܕܘܟܬܐ، ܝܗܘܘ موجودين ܓܘ ܚܕ ܕܘܟܬܐ، ܝܠܗܝ ܦܝܪܘܣ̈ܐ ܕܗܘܝ ܓܘ ܐܬܪܐ ܠܚܘܕܝܐ، ܘܡܚܝ ܒܪܢܫܐ ܥܕܢܐ ܕܦܝܫܝ ܡܛܘܪܢܐ ܐܢܝ ܐܬܪ̈ܐ. ܝܥܢܝ ܐܝܬ فيروس موجود ܓܘ ܚܕ ܕܘܟܬܐ معينة، ܐܝܐ ܕܘܟܬܐ ܝܠܗ مهجورة، ܟܘ ܚܕ ܠܐ ܥܐܫ ܐܒܗ ܕܝܗ. ܒܣ بعدين ܦܝܫܠܗ ܛܘܘܪܐ ܕܐܝܐ ܕܘܟܬܐ، ܩܡ ܠܗ ܐܝܐ ܐܘܐ فيروس ܕܗܪܐ ܚܕܐ ܓܗܐ ܐܚܪܬܐ ܘܡܚܝܐ ܠܐܢܫ̈ܐ، ܝܥܢܝ ܐܘܐ فيروس ܐܝܬ ܗܘܐ، ܒܣ ܐܝܡܢ ܦܝܫܠܗ منتشر؟ ܐܝܓܗ ܕܦܝܫܠܗ ܛܘܘܪܐ ܕܐܝܐ ܕܘܟܬܐ. ܐܝܬܠܢ مثال ܝܢ ܛܘܦܣܐ، ܐܝܬܠܢ ܥܘܐ ܡܛܪܢܐ ܕܝܠܗ ܓܘ ܩܛܢܝܘܬܐ ܕܟܘܢܓܘ ܕܝܡܘܩܪܛܝܬܐ. ܓܘ جمهورية كونغو الديمقراطية، ܐܝܬܠܢ ܚܕܟܡܐ ܥܘܐ ܡܛܪܢܐ، ܐܢ ܥܘܐ ܡܛܪܢܐ ܝܗܘܐ ܒܗ فيروس ܕܐܝܒܘܠܐ ܒܪܝܢܐ. ܒܣ ܐܝܓܗ ܕܚܫܠܗ ܐܢܫ̈ܐ، ܩܛܥ ܠܗ ܐܢܝ غابات، ܩܛܥ ܠܗ ܐܢܝ ܐܝܠܢ̈ܐ، ܒܪܢܫܐ ܬܦܩ ܠܗ ܒܚܝܘܬ̈ܐ، ܐܢܝ ܚܝܘܬ̈ܐ ܝܠܗܝ ܛܥܝܢܐ ܐܘܐ فيروس، فإذا ܩܡ ܫܢܝ ܠܗ ܐܘܐ فيروس ܠܓܘܫܡܐ ܕܒܪܢܫܐ. ܐܝܢܝ فيروس ܝܠܗ؟ فيروس ܕܐܝܒܘܠܐ. فيروس ܕܐܝܒܘܠܐ ܝܠܗ مشهور ܪܒܐ، ܩܡ فترة ܗܘܐ ܗܡ ܥܒܝܕܐ ܚܕ ضجة ܪܒܐ ܓܘܪܬܐ ܓܘ ܥܠܡܐ، إنه ܐܝܬܢ فيروس ܕܐܝܒܘܠܐ، ܘفيروس ܕܐܝܒܘܠܐ ܝܡܫܢܐ ܠܐܢܫ̈ܐ، ܘܝܠܗ ܪܒܐ ܪܒܐ خطر. ܐܕܫܐ ܕفيروس ܕܐܝܒܘܠܐ ܝܠܗ خطر. ܟܡܐ ܐܕܫ̈ܐ ܡܢ فيروس ܕܐܝܒܘܠܐ ܐܝܬܠܢ؟ ܐܝܬܠܢ ܐܪܒܥܐ ܐܕܫ̈ܐ. ܐܝܬ ܐܪܒܥܐ ܐܕܫ̈ܐ ܝܕܝܥܐ ܡܢ فيروس ܕܐܝܒܘܠܐ، ܚܕ ܡܢܝܗܝ ܝܡܚܐ ܠܩܪܕܐ، ܘܐܢ ܐܕܫ̈ܐ ܐܚܪ̈ܢܐ، ܬܠܬܐ ܐܕܫ̈ܐ ܐܚܪ̈ܢܐ ܝܠܗܝ ܡܡܝܬܢ̈ܐ ܩܐ ܒܪܢܫܐ، ܝܥܢܝ ܩܛܠܝ ܠܗ ܬܐ ܒܪܢܫܐ، ܐܢ ܡܚܝ ܠܗ ܐܢ فيروسات ܬܐ ܒܪܢܫܐ، ܩܛܠܝ ܠܗ ܒܪܢܫܐ. ܒܐܬܚ ܐܠ موضوع ܐܚܪܢܐ ܕܝܠܗ ܦܝܪܘܣ̈ܐ ܘܡܪܥܐ ܕܣܪܛܢܐ. ܟܠܢ ܝܕܥܚ ܡܢܕܝ ܝܠܗ ܡܪܥܐ ܕܣܪܛܢܐ، ܟܠܢ ܫܡܝܥܚ ܒܡܪܥܐ ܕܣܪܛܢܐ ܘܟܠܢ ܫܡܝܥܚ ܒتأثير ܕܐܘܐ ܡܪܥܐ ܥܠ ܓܘܫܡܐ ܕܒܪܢܫܐ. ܘܠܐ ܕܝܕܥܚ إنه ܡܪܥܐ ܕܣܪܛܢܐ ܘܟܘܪ̈ܬܐ ܣܪܛܢܝ̈ܐ ܝܠܗ ܟܘܪ̈ܬܐ موجودين ܓܘ ܓܘܫܡܐ من بداية، ܝܥܢܝ ܠܐ ܥܒܪܝ ܐܝ ܥܕܢܐ ܠܓܘܫܡܐ. ܝܠܗ ܟܘܪ̈ܬܐ موجودين ܓܘ ܓܘܫܡܐ من بداية، ܐܠܐ ܝܠܗ ܩܪܚ ܠܗ الخلايا النائمة، ܝܠܗ ܟܘܪ̈ܬܐ ܠܐ ܟܫܝܪ̈ܐ. ܒܥܕܢܐ ܕܒܪܝܬܐ ܕܚܕ خلل ܓܘ ܓܘܫܡܐ، ܟܐ ܦܝܫܝ ܟܫܝܪ̈ܐ ܐܢܝ ܟܘܪ̈ܬܐ، ܘܟܐ ܩܝܡܝ ܒܣܦܚܬܐ ܕܓܘܫܡܐ ܘܟܐ ܦܐܫ تأثير ܕܓܘܫܡܐ ܕܡܪܝܥܐ ܘܟܐ ܡܒܝܢܝ ܐܠܗ ܕܝܗ أعراض ܕسرطان. فإذن ܚܙܚ ܐܟܐ ܡܢܕܝ ܝܠܗ علاقة بين ܒܝܪܘܣܐ ܘܡܪܥܐ ܕܣܪܛܢ. ܬܚܘܪ ܣܪܛܢܐ ܝܠܗ ܐܝܟܢܝܘܬܐ ܦܠܛܐ ܡܢ ܦܪܝܬܐ ܟܘܪܬܢܝܬܐ ܕܦܠܛ ܡܢ ܫܠܛܢܬܐ ܘܟܒܫ ܙܩܘܪ̈ܐ ܟܪܝܚܐ ܒܝܗ. ܟܐ ܦܠܛ ܡܢ ܫܠܛܢܬܐ، ܟܐ ܦܠܛ ܡܢ سيطرة، ܘܟܐ ܟܒܫ ܓܘ ܙܩܘܪ̈ܐ ܕܝܠܗ ܕܐܝܪ ܡܕܐܝܪ ܕܝܗ، ܝܥܢܝ ܩܐܡ ܡܚܪܒܬܐ ܕܙܩܘܪ̈ܐ. ܐܢܝ ܟܘܪ̈ܬܐ ܟܐ ܦܠܛܝ ܡܢ سيطرة ܕܬܘܩܢܐ ܕܡܪܝܕܘܬܐ، ܟܐ ܦܠܛܝ ܡܢ سيطرة جهاز المناعة، ܘܟܐ ܕܦܫܝ ܓܘ ܙܩܘܪ̈ܐ ܕܝܠܗ ܚܪܕܘܢܝܗܝ. فإذن ܐܘܐ ܝܠܗ ܫܘܠܐ ܕܟܘܪ̈ܬܐ ܣܪܛܢܝ̈ܐ ܐܝܟ ܕܟܐ ܦܝܫܝ فعالين، ܐܝܟ ܕܟܐ ܦܝܫܝ ܟܫܝܪ̈ܐ. ܒܐܬܚ ܠܐܟܐ ܚܙܚ ܐܝܬܠܢ ܚܕ ܣܘܪܓܕܐ ܝܠܗ ܡܚܙܘܝܐ ܠܢ علاقة ܕفيروس ܡܢ ܐܕܫܐ ܕܣܪܛܢܐ، ܝܥܢܝ ܚܕ فيروس معين ܡܐ سرطان ܟܐ ܥܒܕ ܠܢ. ܐܘܐ ܣܘܪܓܕܐ ܝܠܗ ܪܒܐ مهم. ܐܝܬܠܢ ܐܕܫܐ ܕفيروس ܐܘ ܩܕܡܝܐ ܟܘܪܬܐ ܠܡܦܝܬܐ T ܓܒܐ ܕܒܪܢܫܐ، ܟܘܪܬܐ ܠܡܦܝܐ T ܓܒܐ ܕܒܪܢܫܐ ܐܘܐ ܝܠܗ ܐܕܫܐ ܕفيروس. ܦܨܠܐ ܬܫܘܢܝܐ ܡܛܘܝ ܡܫܢܝܬܐ ܡܢ ܝܡܐ ܠܫܒܪܐ ܓܘ ܥܕܢܐ ܕحمل. ܐܝܬ أشكال ܘܟܘܪ̈ܬܐ T ܟܐ ܦܝܫܝ ܡܫܘܢܝܐ ܡܢ ܝܡܐ ܠܫܒܪܐ. ܫܚܠܐ ܕܓܘܫܡܐ، سوائل الجسم، ܡܛܘ ܝܥܢܝ سوائل الجسم؟ ܝܥܢܝ مثلا ܐܢܐ ܡܒܘܪܥ ܠܝ ܕܡܐ، ܝܢ ܐܢܐ ܗܘܠܝ ܕܡܐ ܕܚܕ شخص معين. ܐܘܐ ܕܡܝ ܐܝܬ ܒܗ ܐܕܫܐ ܕفيروس ܟܘܪܬܐ ܠܡܦܝܐ T ܓܒܐ ܕܒܪܢܫܐ. ܦܐ ܐܘܐ ܐܕܫܐ ܕفيروس ܡܛܐ ܠܗ ܠܚܕ ܦܪܨܘܦܐ ܐܚܪܢܐ ܕܩܡ ܫܩܠ ܠܗ ܕܡܝ ܘܒܪܐ ܠܗ ܥܒܪܗ ܓܘ ܓܘܫܡܐ ܕܝܗ ܘܦܝܫ ܠܗ ܐܦ ܗܘ ܡܪܝܥܐ ܒفيروس. ܐܝܬܠܢ ܚܕ ܡܢܕܝ ܐܚܪܢܐ ܝܠܗ ܡܛܝܬܐ ܓܢܣܝܬܐ، عن طريق ܡܛܝܬܐ ܓܢܣܝܬܐ ܕܬܪܝ ܦܪ̈ܨܘܦܐ ܓܢܣܐܝܬ ܦܝܫܐ ܡܛܝܬܐ ܐܘ ܡܛܝܐ ܐܘܐ فيروس ܠܟܘܪ̈ܬܐ ܕܓܘܫܡܐ. طبعا ܐܕܫܐ ܕܣܪܛܢܐ ܕܟܐ ܥܒܕܝ ܠܗ سرطان الدم. ܐܢܝ ܬܠܬܐ حالات، ܡܫܢܝܬܐ ܡܢ ܝܡܐ ܠܫܒܪܐ ܐܘ ܠܥܘܠܐ، ܘܫܚܠܐ ܕܓܘܫܡܐ، ܘܡܛܝܬܐ ܓܢܣܝܬܐ ܡܥܒܕܝ ܠܢ سرطان الدم. وطبعا ܪܒܐ ܡܢܕܝܢ̈ܐ ܐܚܪ̈ܢܐ ܡܥܒܕܝ ܠܢ سرطان الدم، ܒܣ ܐܟܐ ܐܝܟ ܕܟܪܐ مجرد ܐܕܫܐ ܐܘ ربط ܕفيروس ܡܢ سرطان ܡܢܕܝ ܝܠܗ. ܐܝܬܠܢ ܐܕܫܐ ܐܚܪܢܐ ܝܠܗ ܠܗܒܬܐ ܕܟܒܕܐ B، التهاب الكبدي ܐܕܫܐ B. طبعا ܦܨܠܐ ܬܫܘܢܝܐ ܡܛܘܝ ܡܫܢܐ، ܫܚܠܐ ܕܓܘܫܡܐ، ܐܦ ܐܝ ܡܨܠܚܘ ܠܗ، ܫܚܠܐ ܕܓܘܫܡܐ، ܡܛܝܬܐ ܓܢܣܝܬܐ، ܡܫܢܝܬܐ ܡܢ ܝܡܐ ܠܫܒܪܐ، نفس ܕܐܢ ܩܕܡܝܐ ܝܠܗ، نفس ܕܐܢ أعراض ܩܕܡܝܐ، ܒܣ ܡܐ ܝܥܒܕ؟ ܝܥܒܕ سرطان ܕܟܒܕܐ. التهاب الكبد الفيروسي ܩܪܚ ܠܗ، التهاب الكبد الفيروسي، ܠܗܒܬܐ ܕܟܒܕܐ ܒܝܪܘܣܝܐ. طبعا ܝܠܗ ܚܕ مرض ܪܒܐ معدي ܘܚܕ مرض ܩܛܠܢܐ ܝܠܗ ܠܒܪܢܫܐ، التهاب الكبد الفيروسي، ܡܫܢܐ ܒܐܘܪܚܐ ܕܐܢܝ ܫܚܠܐ ܕܓܘܫܡܐ، ܡܛܝܬܐ ܓܢܣܝܬܐ، ܡܫܢܝܬܐ ܡܢ ܝܡܐ ܠܥܘܠܐ، ܘܝܡܥܒܕ سرطان ܕܟܒܕܐ. ܝܥܢܝ ܟܦܨܠܐ ܬܫܘܢܝܐ ܢܝܬ ملاحظة ܬܪܬܢ نفس الشي ܝܠܗ، ܒܣ ܐܕܫܐ ܕܣܪܛܢܐ ܝܠܗ مختلفة ܘܐܕܫܐ ܕفيروس ܝܠܗ مختلفة. ܗܠ ܐܟܐ ܒܚܠܨ ܦܣܘܩܐ ܕܚܡܫܐ. طبعا ܦܣܘܩܐ ܕܚܡܫܐ ܝܗܘܐ ܚܕ ܡܢ ܦܣܘܩ̈ܐ ܐܢܢܩܝ̈ܐ ܕܐܕܝܘܡ ܝܘܡܐ ܓܘ ܚܝܘܬܢ، ܣܒܒ ܘܠܐ ܕܝܕܥܚ فيروس، ܘܠܐ ܕܝܕܥܚ ܪܘܟܒܐ ܕفيروس، ܘܠܐ ܕܝܕܥܚ ܡܢ ܡܢܕܝ ܝܠܗ ܡܬܘܪܣܐ فيروس. ܘأهم ܡܢܕܝ ܠܙܡ ܝܕܥܚ ܡܪܥܐ ܒܝܪܘܣܝܐ ܡܢܕܝ ܝܠܗ، ܠܙܡ ܝܕܥܚ إنه ܡܛܘ ܐܚܢܝ ܡܣܝܛܪܚ ܐܠ ܕܐܢܝ ܡܪܥܐ ܒܝܪܘܣܝܐ، ܡܛܘ ܐܚܢܝ ܡܢܛܪܚ ܠܗ ܓܢܢ ܐܠ ܕܐܢܝ ܡܪܥܐ ܒܝܪܘܣܝܐ. ܡܐܟ ܕܫܩܠ ܠܢ بالبداية ܕفصل، ܥܒܕܚ ܚܕ مراجعة سريعة ܐܠ ܕفصل. ܫܩܠ ܠܢ بداية ܕفصل ܕܚܡܫܐ، ܐܡܝܪܢ ܡܘܚܟܐ ܠܢ ܒܣ ܕفيروس بشكل عام، ܘܐܡܝܪܢ فيروس ܡܛܘ ܝܗܘܐ، ܡܛܘ ܝܠܗ ܟܝܢܘܬܐ ܕܝܗ ܘܡܢ ܡܐ ܬܪܣ، ܐܝ ܟܠܗ ܝܗܘܐ ܓܘ بداية ܦܣܘܩܐ ܕܚܡܫܐ. ܘܫܩܠ ܠܢ ܐܣܟܝܡܐ ܕفيروس ܡܛܘ ܝܗܘܐ، ܡܛܘ ܦܐܫ ܡܬܘܪܣܐ فيروس، ܪܘܟܒܐ ܕܝܗ ܕܝܠܗ ܝܬܐ ܕܝܗ ܡܢܕܝ ܝܠܗ، ܐܣܟܝܡܐ ܕܝܗ ܡܢܕܝ ܝܠܗ. ܐܡܝܪܢ ܐܝܬܠܢ ܐܣܟܝܡܐ ܚܠܙܘܢܝܐ، ܝܢ ܐܣܟܝܡܐ ܥܣܝܪܝܐ ܕܫܛܚܐ، ܘܐܡܝܪܢ ܟܠ ܡܪܥܐ ܟܐ مختلف ܐܣܟܝܡܐ ܕܝܗ ܡܢ ܡܪܥܐ ܒܝܪܘܣܝܐ ܐܚܪܢܐ. ܝܥܢܝ مثلا ܚܙܘܡܘ ܐܟܐ ܝܠܗ فيروس ܕܫܦܠܐ ܕܫܒܪ̈ܐ. ܐܘܐ مثال ܝܠܗ فيروس ܕܫܦܠܐ ܕܫܒܪ̈ܐ. ܘܫܩܠ ܠܢ ܐܕܫܢܬܐ ܕvirus ܘܐܬܐ ܠܢ إنه ܟܡܐ ܐܕܫ̈ܐ ܕvirus ܐܝܬܠܢ ܘܥܠܡܝܬܐ ܟܠܗ ܐܕܫܢܬܐ ܕvirus. وبعدين ܫܩܠ ܠܢ ܒܝܪ̈ܘܝܕܬ ܘܦܪܝܘܢ̈ܐ ܘܐܡܝܪܢ ܝܠܗ ܐܢܐ ܐܕܫ̈ܐ ܒܘܫ ܙܘܪܐ ܡܢ virus، ܘܫܩܠ ܠܢ ܟܠ ܚܕ ܡܢܝܗܝ ܡܢܕܝ ܝܠܗ تأثير ܕܝܗ ܝܢ ܡܢܕܝ ܝܠܗ ܡܥܒܕܢܘܬܐ ܕܝܗ ܥܠ ܓܘܫܡܐ، ܘܐܡܝܪܢ إنه ܟܠ ܚܕ ܡܢܝܗܝ ܐܝܬܠܗ ܚܕ تأثير ܠܚܕ ܡܢܕܝ معين. ܡܐܟ ܒܝܪ̈ܘܝܕܬ ܐܝܬܠܗ تأثير ܐܠ ܝܥܝܬܐ، ܐܠ ܗܘܠܐ ܝܥܝܬܢܝܐ، ܐܠ ܗܒܒ̈ܐ، ܘܦܪܝܘܢ̈ܐ ܐܝܬܠܗ تأثير ܐܠ ܚܝܘܬܐ، ܘܐܝܬܠܗ تأثير ܐܠ ܒܪܢܫܐ. ܫܩܠ ܗܘܐ ܠܢ بعدين ܓܘ ܣܗܡܐ ܐܚܪܢܐ ܥܘܦܦܐ ܕvirus، ܝܕܥ ܠܢ إنه virus ܠܐ ܝܠܗ ܟܘܪܬܐ، ܠܐ ܝܠܗ ܡܚܘܫܒܢܐ ܡܢ ضمن ܕܟܘܪܬܐ، virus ܠܐ ܝܠܗ ܟܘܪܬܐ، ܐܠܐ ܡܨܐ ܥܦܦ. ܐܝܡܢ ܕܡܨܐ ܥܦܦ، ܐܡܝܪܢ ܐܝ ܡܨܐ ܥܦܦ ܐܝܓܗ ܕܥܒܪ ܓܘ ܓܘܫܡܐ ܕܡܩܒܠܢܐ ܝܢ ܓܘ ܟܘܪܬܐ ܕܡܩܒܠܢܐ. ܠܐ ܡܨܐ ܡܥܦܦ ܩܕܡ ܡܐ ܥܒܪ ܓܘ ܟܘܪܬܐ ܕܡܩܒܠܢܐ، ܟܐ ܡܥܦܦ ܐܝܓܗ ܕܥܒܪ ܠܟܘܪܬܐ ܕܡܩܒܠܢܐ، ܘܬܡܐ ܟܐ ܡܥܒܪ ܚܕ ܡܘܨܝܕܝܐ ܓܪܘܡܝܐ ܘܟܐ ܚܪܘ ܠܗ ܬܐ ܟܘܪܬܐ. ܫܩܠ ܗܘܐ ܠܢ ܪܘܟܒܐ ܕvirus، ܐܡܝܪܢ ܝܠܗ ܡܬܘܪܣܐ ܡܢ ܪܫܐ ܘܕܢܒܐ ܘܝܠܗ ܡܬܘܪܣܐ ܡܢ ܨܡܕܐ، ܘܐܝܬܠܢ ܚܕ ܡܘܨܐ ܓܪܘܡܝܐ ܒܝܪܘܣܝܐ ܐܘ ܕܥܒܪ ܓܘ ܟܘܪܬܐ ܘܟܐ ܡܚܪܘ ܠܗ. ܟܠ ܫܘܠܐ ܕܦܘܠܚܢܐ ܕvirus ܓܘ ܟܘܪܬܐ ܝܠܗ ܬܟܝܠܐ ܥܠ ܚܕ ܡܘܨܐ ܓܪܘܡܝܐ ܒܝܪܘܣܝܐ. ܘܫܩܠ ܗܘܐ ܠܢ ܚܠܒܐ ܕvirus، ܘܫܩܠ ܗܘܐ ܠܢ ܣܦܝܚܬܐ ܕܐܣܐ ܘܓܕܕܐ ܕܢܘܝܐ. ܘܝܕܥ ܠܢ إنه ܐܝܓܗ ܕܕܒܫ virus ܒܟܘܪܬܐ ܕܡܩܒܠܢܐ، أول ܡܢܕܝ ܕܕܒܫ ܝܠܗ ܕܢܒܐ ܕvirus، ܕܢܒܐ ܕvirus ܟܐ ܕܒܫ ܒܟܘܪܬܐ ܕܡܩܒܠܢܐ، ܚܪܬܐ ܟܐ ܡܪܦܐ ܚܕ ܡܘܨܝܕܝܐ ܓܪܘܡܝܐ ܓܘ ܟܘܪܬܐ، ܡܐܟ ܕܫܩܠ ܠܢ ܓܘ ܕܘܪܬܐ ܕܐܝܟܢܝܘܬܐ، ܐܡܝܪܢ ܐܝܬܠܢ ܕܒܫܬܐ ܘܐܝܬܠܢ ܥܒܪܬܐ ܘܐܝܬܠܢ ܥܘܦܦܐ ܘܟܦܫܬܐ ܘܪܦܝܬܐ. ܐܡܝܪܢ ܚܙܐ ܠܢ ܕܐܟܝ ܥܒܪ virus ܠܓܘܫܡܐ ܕܡܩܒܠܢܐ، ܘܕܐܟܝ ܡܥܦܦ، ܟܐ ܡܬܟܬܪ، ܘܕܐܟܝ ܕܪܐ ܚܕ ܡܘܨܝܕܝܐ ܓܪܘܡܝܐ، بعدين ܟܐ ܦܠܛ ܡܢ ܟܘܪܬܐ، ܘܐܘܐ ܡܘܚܪܒ ܠܗ ܟܘܪܬܐ، ܟܐ ܦܠܛ ܒܪܝܐ ܕܟܘܪܬܐ. ܫܩܠ ܗܘܐ ܠܢ ܕܘܪܬܐ ܕܐܝܟܢܝܘܬܐ، ܐܡܝܪܢ فرق بين ܕܘܪܬܐ ܡܚܝܕܢܬܐ ܘܕܘܪܬܐ ܕܐܝܟܢܝܘܬܐ ܝܠܗ ܓܘ ܕܘܪܬܐ ܡܚܝܕܢܬܐ، ܥܒܪ، ܠܐ ܡܚܪܘ virus ܟܘܪܬܐ ܘܟܐ ܦܐܫ ܒܕܝܐ ܡܬܚܐ ܕܝܪ̈ܚܐ ܘܫܢ̈ܐ. ܡܐܟ ܕܝܬܘܢ ܚܙܝܐ ܗܘܐ ܠܗ ܚܕ ܡܘܨܐ ܓܪܘܡܝܐ ܒܝܪܘܣܝܐ موجود ܓܘ خلية. Okay؟ ܠܐ ܝܠܗ ܦܠܛܐ ܡܢ خلية ܘܠܐ ܝܠܗ ܚܪܒܐ ܠܗ خلية، ܗܘܐ ܠܗ موجود ܓܘ ܕخلية. ܐܝܐ ܝܠܗ ܕܘܪܬܐ ܡܚܝܕܢܬܐ. ܘܫܩܠ ܠܢ تفاصيل إنه ܡܛܘ ܥܒܪ virus ܓܘ ܕܘܪܬܐ ܡܚܝܕܢܬܐ. وبعدين ܫܩܠ ܠܢ ܡܪܥܐ ܒܝܪܘܣܝܐ ܓܘ ܓܘܫܡܐ ܕܒܪܢܫܐ ܘܝܕܥ ܠܢ إنه ܟܡܐ ܐܕܫ̈ܐ ܕܡܪܥܐ ܒܝܪܘܣܝܐ ܐܝܬܠܢ، ܘܐܝܬܠܢ ܚܕܟܡܐ ܐܕܫ̈ܐ ܕܡܪܥܐ ܒܝܪܘܣܝܐ ܟܐ ܡܚܝ ܠܪܬܐ ܘܟܐ ܡܚܝ ܠܓܠܕܐ. وطبعا ܝܕܥ ܠܢ إنه ܡܛܘ ܡܫܢܐ virus، ܐܡܝܪܢ ܡܫܢܐ virus ܒܐܘܪܚܐ ܕܗܘܐ، ܝܢ ܒܐܘܪܚܐ ܕܡܓܝܫܬܐ، ܝܢ وإلى آخره. ܘܫܩܠ ܠܢ إنه ܚܕܟܡܐ إجراءات وقائية ܡܛܘ ܦܐܫ ܢܛܝܪܐ ܥܠ ܕܐܘܐ virus، ܡܛܘ ܦܐܫ ܣܘܡܣܡܐ ܕܐܘܐ virus، ܡܛܘ ܡܢܛܪܚ ܐܚܢܝ ܐܘܐ جسم ܕܝܢ ܕܪܩܘܒܠ ܕܐܘܐ virus، لأنه ܢܛܪܬܐ ܝܠܗ ܒܘܫ ܚܝܠܢܬܐ ܒܪܒܐ، ܒܘܫ مهمة ܒܪܒܐ ܡܢ ܣܘܡܣܡܐ. ܝܐܡܪ مثل الوقاية خير من العلاج. ܐܝܓܗ ܕܐܢܐ ܢܛܪܢ ܓܘܫܡܝ، ܝܥܢܝ ܝܘܢ ܡܛܝܬܐ ܠܚܕ مرحلة ܪܒܐ ܓܘܪܬܐ إنه ܠܐ ܣܢܩܢ ܕܡܥܠܓܢ، ܝܥܢܝ ܟܠ ܢܛܪܬܐ ܝܠܗ ܠܐ ܣܢܝܩܘܬܐ ܕܣܡܣܡܬܐ. مادام ܐܢܐ ܢܛܪܝ ܓܘܫܡܝ، مادام ܐܢܐ ܩܡ ܢܛܪܢ ܓܢܝ ܡܢ ܕܐܘܐ virus، ܝܥܢܝ ما أحتاج إنه ܫܩܠܢ علاج. ܘܕܐܗܐ ܐܕܝܘܡ ܝܘܡܐ ܪܒܐ ضروري ܝܠܗ ܕܗܘܐ ܠܢ إرشادات، ܕܗܘܐ ܠܢ توعية، إنه ܐܢܐ ܡܛܘ ܡܢܛܪܢ ܓܢܝ ܡܢ أبسط الفيروسات. ܝܥܢܝ ما عدا الفيروسات ܓܘܪ̈ܐ ܕܝܠܗ ܨܦܚܐ ܠܥܠܡܐ ܘܨܦܚܐ ܠܓܘܫܡܢ، ܢܛܪܚ ܠܗ ܓܢܢ ܡܢ أبسط الفيروسات عن طريق ܝܠܗ أولا ܛܘܥܡܐ، تلقيح، ܘܐܝܬ ܐܘܪ̈ܚܬܐ ܒܘܫ ܦܫܝܛ̈ܐ ܡܐܟ تعقيم، ܡܐܟ ܡܚܠܠܬܐ ܕܐܝܕܐ، ܡܐܟ ܠܐ ܡܓܝܫܬܐ ܕܡܢܕܝܢ̈ܐ، ܐܢܐ ܟܠܝܗܝ ܝܠܗܝ ܐܘܪ̈ܚܬܐ ܡܐܟ ܕܐܡܪܚ ܟܠܢ ܝܕܥܚ ܠܗ ܐܢܐ، ܟܠܢ ܡܨܚ ܡܦܠܚܚ ܠܗ ܩܕ ܢܛܪܚ ܓܘܫܡܢ ܡܢ ܡܡܪܝܬܐ ܕܡܪܥܐ. لأنه ܐܝܓܗ ܕܦܐܫ ܡܪܥܐ ܓܘ ܓܘܫܡܐ لازم ܫܩܠܚ ܕܪ̈ܡܢܢܐ ܩܕ ܚܠܨܚ ܝܢ ܦܪܩܚ ܡܢ ܕܐܘܐ ܡܪܥܐ. فإذا ܟܡܐ ܕܢܛܪܚ ܠܗ ܓܘܫܡܢ ܩܕܡ ܥܕܢܐ، ܟܡܐ ܕܢܛܪܚ ܠܗ ܓܘܫܡܢ ܡܢ ܡܪܥܐ ܝܠܗ ܒܘܫ ܛܘ ܡܢ ܡܐ ܕبعدين ܡܪܚ، وبعدين لجأخ ܠعلاجات ܐܚܪ̈ܢܐ ܬܐ ܓܘܫܡܐ. فإذا ܟܡܐ ܕܢܛܪܚ ܠܗ ܓܘܫܡܢ ܡܢ بداية ܝܠܗ ܒܘܫ ܛܘ. ܘܡܐܟ ܕܫܩܠ ܠܢ إنه ܐܝܬܠܢ ܬܪܝ ܐܕܫ̈ܐ ܡܢ ܢܛܪܬܐ ܕܪܩܘܒܠ virus، ܝܠܗ ܛܘܥܡܐ، ܐܕܫܐ ܩܕܡܝܐ ܝܠܗ لقاح، ܘܐܕܫܐ ܕܬܪܝ ܝܠܗ ܕܪܡܢܢ̈ܐ ܕܪܩܘܒܠܝܐ ܠܦܝܪܘܣܐ. ܕܪܡܢܢ̈ܐ ܕܪܩܘܒܠܝܐ ܠܦܝܪܘܣܐ ܝܠܗ ܕܪܡܢܢ̈ܐ ܐܢܝ ܕܫܩܠܚ ܠܗ ܕܪܩܘܒܠ ܕܐܘܐ ܦܝܪܘܣ ܩܕ ܡܟܠܚ ܠܗ ܚܘܦܛܐ ܕܝܗ ܓܗ ܕܥܒܪ ܠܓܘܫܡܐ. ܘܐܡܝܪܢ ܛܘܥܡܐ ܝܠܗ ܩܒܠ ܡܪܥܐ، ܘܣܡܣܡܐ ܝܠܗ ܒܬܪ ܡܪܥܐ. ܝܥܢܝ ܕܪܡܢ̈ܐ ܕܪܩܘܒܠܝܐ ܝܠܗ ܒܬܪ ܛܦܝܬܐ ܡܪܥܐ. ܫܩܠ ܗܘܐ ܠܢ ܐܕܫܐ ܕܛܘܥܡܐ ܕܪܩܘܒܠ ܦܝܪܘܣܐ، ܐܡܝܪܢ ܐܝܬܠܢ ܬܪܝ ܐܕܫ̈ܐ ܕܛܘܥܡܐ، ܝܐ ܐܡܐ ܦܝܪܘܣ ܠܐ ܟܫܝܪܐ، ܝܢ ܦܝܪܘܣ ܕܦܝܫܠܗ ܡܚܝܠܐ. ܘܝܕܥ ܠܢ فرق ܒܝܢܬܝܗܝ ܡܢܕܝ ܝܠܗ، ܘܐܡܝܪܢ ܦܝܪܘܣ ܕܦܝܫܠܗ ܡܚܝܠܐ ܝܠܗ ܒܘܫ ܛܒܐ ܡܢ ܦܝܪܘܣ ܕܠܐ ܝܠܗ ܟܫܝܪܐ. ܒܥܠܬܐ ܕܡܬܚܐ ܙܒܢܢܝܐ ܕܝܗ ܝܗܘܐ ܒܘܫ ܪܒܐ. ܫܩܠܢ مثال إنه لقاحات ܫܩܠܚ ܠܗ ܚܕܐ ܓܗܐ ܓܘ عمر، ܐܢܐ لقاحات ܦܝܫܝ ܡܢܢ ܟܠܗ عمر ܩܝ، لأنه ܝܠܗ ܦܝܪܘܣܐ ܡܚܝܠܐ، ܝܠܗ ܦܝܪܘܣܐ ܕܦܝܫܠܗ ܡܚܝܠܐ، ܠܐ ܝܠܗ ܡܚ ܦܝܪܘܣܐ ܐܚܪܢܐ ܕܝܠܗ ܡܘܟܠܐ ܚܘܦܛܝܗܝ، ܐܢܝ ܗܘܝܐ فترة ܕܝܗܝ أقل. ܘܐܡܝܪܢ ܐܝܬܠܢ ܚܕܟܡܐ ܣܪܦܝܬܐ ܣܢܕܬܢܝ̈ܐ، ܐܢܐ ܣܪܦܝܬܐ ܣܢܕܬܢܝ̈ܐ ܫܩܠܚ ܠܗ ܬܐ تعزيز ܕجسم ضد ܕفيروس. ܐܝܬܠܢ ܚܕܟܡܐ ܣܪܦܝܬܐ ܣܢܕܬܢܝ̈ܐ ܫܩܠܚ ܠܗ ܬܐ تعزيز الجسم ضد الفيروس. ܝܥܢܝ ܬܐ ܡܚ ܕܝܬܘܢ ܚܙܝܐ طفل، ܡܚ ܕܡܘܕܟܪܢ، ܝܪܚܐ ܩܕܡܝܐ ܕطفل ܫܩܠ ܠܗ لقاحات ܕܝܗ ܟܠ ܝܪܚܐ، ܟܠ ܬܪܝ ܝܪ̈ܚܐ، ܝܥܢܝ ܦܝܫܝ ܟܠ ܫܢܬܐ، ܗܠ ܕܟܠܝ ܐܢܐ لقاحات. ܐܝܐ ܝܠܗ ܣܪܦܝܬܐ ܣܢܕܬܢܝ̈ܐ ܝܢ جرعات تعزيزية. ܘܫܩܠ ܗܘܐ ܠܢ ܦܝܪܘܣ ܕܪܩܘܒܠܝܐ ܚܝܘܬܢܝܐ antibiotic، ܘܐܡܝܪܢ antibiotic ܠܐ فايد ܡܢ ܦܝܪܘܣ، لأنه ܠܐ ܦܠܚ، ܠܝܬ ܠܗ ܡܥܒܕܢܘܬܐ ܟܘ ܡܢܕܝ ܠܦܝܪܘܣ، فبدون فائدة، لأنه ܐܢܐ ܛܦܝܢ ܦܝܪܘܣ ܘܫܩܠܢ antibiotic، نهائيا ܠܐ مأثر ܐܘ ܠܐ ܬܥܒܕ ܐܘ ܠܐ ܚܪܘ ܠܗ ܐܘ ܦܝܪܘܣ. طبعا ܫܩܠ ܗܘܐ ܠܢ ܦܝܪܘܣܐ ܒܪܝܢܐ، ܐܡܝܪܢ إنه ܡܛܠ ܡܬܘܪܣܐ ܐܢܐ ܦܝܪܘܣ ܒܪܝܢܐ ܝܗܘܘ موجودين ܓܘ ܚܕ ܐܬܪܐ، وبعدين ظܗܪ ܠܗܘܢ ܠܒܪܢܫܐ، ܝܥܢܝ ܡܫܘܢܐ ܠܗܘܢ ܒܪܢܫܐ، ܒܥܕܢܐ ܕܡܛܘܪܢܘܬܐ ܕܐܢܐ ܐܬܪ̈ܐ ܩܡ ܠܗܘܢ ܡܫܢܘܝܐ ܠܒܪܢܫܐ. فإذا ܐܘܐ ܝܗܘܐ، ܘمثال ܕܝܢ ܝܗܘܐ ܦܝܪܘܣ ܕܐܝܒܘܠܐ، ܐܡܝܪܢ ܕܦܝܫܠܗ ܡܫܘܢܝܐ ܡܢ ܚܝܘܬܐ ܠܒܪܢܫܐ ܓܘ ܩܘܛܢܝܘܬܐ ܕܟܘܢܓܘ ܕܝܡܘܩܪܛܝܬܐ. بعدين ܫܩܠ ܗܘܐ ܠܢ ܦܝܪܘܣ ܘܡܪܥܐ ܕܣܪܛܢܐ، ܝܕܥ ܠܢ إنه خلايا سرطانية ܗܘܝ موجودة ܓܘ ܓܘܫܡܐ ܒܣ ܠܐ ܗܘܝ ܟܫܝܪ̈ܐ، بعدين ܦܝܫܝ ܟܫܝܪ̈ܐ ܘܡܚܪܒܝ ܙܩܘܪܐ ܕܓܘܫܡܐ. ܫܩܠ ܗܘܐ ܠܢ ܬܪܝ ܐܕܫ̈ܐ ܡܢ ܦܝܪܘܣܐ، ܝܠܗ ܟܘܪܬܐ ܠܡܦܝܬܐ T ܓܒܐ ܕܒܪܢܫܐ ܕܡܥܒܕܐ ܠܗܘܬܐ ܕܟܒܕܐ، sorry، ܟܘܪܬܐ ܠܡܦܝܬܐ ܝܠܗ ܐܕܫܐ ܩܕܡܝܐ ܘܠܗܘܬܐ ܕܟܒܕܐ ܝܠܗ ܐܕܫܐ ܕܬܪܝ. ܟܘܪܬܐ ܠܡܦܝܬܐ ܓܒܐ ܕܒܪܢܫܐ ܘܠܗܘܬܐ ܕܟܒܕܐ ܬܪܬܢܐ ܟܐ ܡܥܒܕܝ ܐܘ ܟܐ ܡܫܢܝ ܥܒܪ ܡܫܢܝܬܐ ܡܢ ܝܡܐ ܠܥܘܠܐ، ܫܚܠܐ ܕܓܘܫܡܐ ܡܚ ܝܗܒܠܬܐ ܒܕܡܐ ܐܘ تبرع بالدم، ܘܡܛܝܬܐ ܓܢܣܝܬܐ ܒܝܢ ܬܪܝ ܦܪ̈ܨܘܦܐ ܐܦ ܐܝܐ ܟܐ ܡܥܒܕܐ ܠܡܫܢܝܬܐ ܕܐܢܐ ܐܕܫ̈ܐ ܕܦܝܪܘܣܐ. ܘܐܕܫ̈ܐ ܕܣܪܛܢܐ ܕܡܒܪܝ ܠܗ ܛܠܐ ܕܐܢܐ ܦܝܪܘܣܐ ܝܠܗ ܣܪܛܢܐ ܕܕܡܐ ܘܣܪܛܢܐ ܕܟܒܕܐ. فإذا ܐܝܬ علاقة، ܝܥܢܝ ܐܝܬ معادلة ܒܝܢ ܦܝܪܘܣ ܘܣܪܛܢܐ. ܐܝܬ أنواع ܕܦܝܪܘܣ ܕܡܥܒܕܝ ܡܪܥܐ ܕܣܪܛܢܐ. ܐܘܐ ܝܗܘܐ ܦܣܘܩܐ ܕܚܡܫܐ، ܐܘܐ ܝܗܘܐ ܫܘܠܡܐ ܕܦܣܘܩܐ ܕܚܡܫܐ، ܕܦܝܫܠܗ واضح ܛܠܘܟܘܢ، ܦܝܫܠܗ ܡܚܟܘܝܐ ܒܣ ܕܦܝܪܘܣ ܘܒܣ ܕܪܘܟܒܐ ܕܝܗ، ܒܣ ܕܚܒܝܫܬܐ ܕܝܗ ܘܒܣ ܕܡܪܥܐ ܕܥܒܕ ܠܗ، ܘܡܛܘ ܐܢܐ ܡܣܝܛܪܢ ܐܠ ܕܐܢܐ ܡܪܥܐ، ܡܛܘ ܐܢܐ ܒܚܡܝܢ ܓܢܝ ܡܢܝܗܝ، ܡܛܘ ܐܢܐ ܒܗܘܐ ܠܝ وقاية ܕܪܩܘܒܠ ܕܐܢܐ ܡܪܥܐ ܒܘܫ ܛܠܐ ܡܢ بعدين ܡܫܩܠܢ علاج ܐܠ ܕܝܗ. ܗܠ ܠܐܟܐ ܝܠܗ ܚܠܨܐ ܦܣܘܩܐ ܕܚܡܫܐ.